ܫܠܡܐ ܥܠܘܟܘܢ، ܪܒܐ ܒܚܕܝܐ ܝܘܚ ܒܚܙܝܬܘܟܘܢ. ܐܚܢܢ ܐܬܝܚ ܡܢ ܐܬܪܐ ܕܐܡܪܝܟܐ، ܒܝܬ ܐܝܪܢ ܝܘܚ. ܐܢܐ ܓܢܝ ܝܘܣܦ ܙܕܐ، ܚܢܝܡܝ ܐܠܝܙܒܬ ܝܘܣܦ ܙܕܐ. ܐܬܝܚ ܒܘܬ 1 ܒܢܝܣܢ ܗܘܚ ܡܢܘܟܘܢ ܓܘ ܐܬܪܐ. ܐܠܗܐ ܡܢܬܝ ܡܢܘܟܘܢ. ܩܐ ܝܘܡܐ ܕܐܟܝܬܘ، ܡܘ ܒܬ ܒܪܟܬ ܩܐ ܡܢܝ ܒܬ؟ ܒܪܟܢܗ ܝܘܡܐ ܕܐܟܝܬܘ ܩܐ ܟܠ ܒܢܝ̈ ܐܘܡܬܝ، ܒܬܢܝܢܐ ܟܠ ܠܝܠܐ ܕܐܬܝܐ ܠܐܟܐ ܚܙܝ ܠܗ ܥܕܘܝܬܐ، ܐܬܡܢ ܐܬܝ ܫܪܟܝ ܘܡܒܣܡܝ ܠܐܟܐ. ܥܕܢܐ ܒܐܬܝܐ ܝܘܬ ܠܐܟܐ ܚܕ ܗܘܐ ܐܚܪܢܐ ܐܝܬ ܠܗ، ܒܫܡܥܐ ܝܘܚ ܐܟܝܬܘ، ܒܚܙܝܐ ܝܘܚ ܓܘ ܬܠܒܙܝܘܢ. ܐܝܢܐ ܠܐ ܝܠܗ ܐܝܟ ܕܐܝ ܓܘ ܕܐܬܪܐ ܚܙܝܬܝ ܘܕܘܝܬܢ̈ܐ ܫܦܝܪ̈ܐ ܫܘܦܐ ܕܐܒܗ̈ܬܢ ܘܪܚܙܚܢ. ܐܠܝܙܒܬ ܝܘܣܦ ܙܕܐ ܡܢ ܟܢܟܬܝܟܬ، ܐܡܪܝܟܐ. ܒܚܕܝܐ ܝܘܢ ܩܕ ܐܬܪܐ ܕܐܒܗ̈ܬܝ ܒܬ. ܕܐܟܝ ܚܙܝܐ ܝܠܗ ܐܕܝܘܡ ܝܘܡܐ ܪܥܫܬܐ ܚܡܘܠܐ؟ ܚܝ̈ܐ ܓܘ ܩܕ ܐܬܘܪ̈ܝܐ. ܩܐ ܓܗܐ ܩܕܡܝܬܐ ܐܬܝܐ؟ ܓܗܐ ܬܪܝ ܝܠܗ، ܐܝܢܐ ܩܐ 1 ܒܢܝܣܢ ܓܗܐ ܩܕܡܝܬܐ ܝܠܗ. ܟܠ ܫܢܬܐ ܡܚܒܬ ܩܕ ܐܬܝܬ؟ ܓܪܒܢ. ܩܐ ܡܢܝ ܒܬ ܒܪܟܬ ܪܫ ܫܢܬܐ؟ ܩܐ ܟܠ ܐܬܘܪ̈ܝܐ ܕܕܘܢܝܐ، ܒܫܬܘܟܘܢ ܒܛܠܬܐ. Hello، ܐܢܐ ܫܡܝ ܢܝܡܘ، ܐܝܬܚ ܡܢ ܣܘܝܕ ܫܝܠܢ، ܗܢܝ ܟܡܐ ܝܘܡܢ̈ܐ ܫܝܠܢ، ܒܚܕܝܐ ܝܘܚ ܡܢ ܟܠܘܟܘܢ، ܫܝܠܢ ܡܢ ܓܫܪܘ، ܒܚܡܠܚ ܪܒܐ ܕܝܗ 1 ܒܢܝܣܢ، ܪܒܐ ܒܣܝܡܐ، ܟܠ ܐܢܫ̈ܐ ܒܣܝܡܐ ܘܒܚܕܝܐ ܝܘܚ ܪܒܐ ܝܥܢܝ. Sorry? ܪܫ ܫܢܬܐ ܗܘܝܐ ܒܪܝܟܬܐ. ܒܣܝܡܬܐ ܒܬ. كل عام وأنت بخير. أنا اسمي ألفريد، وزوجة نيمو من السويد. هاي. صح؟ هاي. فرحانين كثير، والناس طيبين. وحاسين احنا شعب واحد هوني. ܫܠܡܐ ܠܘܟܘܢ، ܐܢܝ ܢܬܢ ܝܢܘܣ. ܐܕܝܘܡ ܒܝܘܚ ܒܥܝܪܩ، ܙܝܘܚܐ ܝܘܡܐ ܐܘܡܬܢܝܐ، ܝܠܗ 31 ܒ3، ܘܩܘܕܡܐ 1 ܒ4 ܝܘܚ ܡܙܝܘܚܐ ܡܙܠܬܐ ܐܘܡܬܢܝܬܐ ܓܘ ܢܘܗܕܪܐ ܕܥܝܪܩ. ܟܐ ܦܠܛܚ ܚܕ ܡܙܠܬܐ ܓܘ ܢܘܗܕܪܐ ܘܓܘ ܟܠ ܫܘܦܢ̈ܐ ܕܥܠܡܐ، ܡܙܝܚܚ ܝܘܡܐ ܫܦܝܪܐ ܘܒܣܝܡܐ. ܐܢܐ ܝܘܢ ܒܗܪܐ ܙܘܗܝܪ ܡܢ ܢܘܗܕܪܐ. ܐܕܝܘܡ، ܡܘܫܡܐ، ܐܝܬܠܢ ܚܕ حفلة ܕܚܕ ܒܣܡܬܐ، ܘܬܡܠ ܝܠܗ ܪܫ ܫܢܬܐ ܐܫܘܪܝܬܐ، ܘܝܥܢܝ ܝܠܗ ܓܘ ܚܘܡܠܐ ܘܡܢܕܝܢ̈ܐ ܘܗܕܟܐ. ܫܠܡܐ ܥܠܝܟܝ. ܐܢܐ ܡܢ ܒܪܝܛܢܝܐ ܐܬܝܬܢ. ܐܢܐ ܡܢ ܐܘܣܬܪܠܝܐ. ܡܢ ܐܘܣܬܪܠܝܐ. أول مرة ܗܕܝ ܒܐܬܝܐ ܠܐܟܐ ܘܪܒܐ ܪܒܐ ܒܚܡܠܢ ܘܪܒܐ ܝܠܗ ܒܣܡܬܐ. ܗܘܝܐ ܒܪܝܟܬܐ ܪܫ ܫܢܬܘܟܘܢ ܕܟܠܘܟܘܢ، ܕܟܠ ܕܘܢܝܐ، ܕܟܠ ܣܘܪ̈ܝܐ. ܕܐܟܝ ܚܙܝܐ ܝܠܗ ܐܡܪܚ ܐܠܢ ܐܢܫ̈ܐ ܠܐܟܐ ܟܠܗ ܓܡܝܥܐ، ܐܝܟ ܟܣܠܘܟܘܢ ܬܡܐ ܗܘ ܗܕܟܐ ܡܢܕܝ، ܝܢ ܐܚܟܝ ܠܐܟܐ؟ ܠܐ، ܐܢܐ ܚܝܢ ܓܘ ܚܕ منطقة ܠܝܬ ܣܘܪ̈ܝܐ، ܒܣ ܐܚܢܢ ܝܘܚ، so ܐܘܐ ܚܕ ܡܢܕܝ غريب ܝܠܗ ܩܐܠܝ، ܘܪܒܐ ܪܒܐ ܒܚܕܝܐ ܝܘܢ ܘܒܚܡܠܢ ܕܝܢ ܐܬܝܬܐ ܘܝܘܢ ܓܡܝܥܬܐ ܡܢ ܟܠ ܣܘܪ̈ܝܐ، ܘܠܐ ܒܣ ܣܘܪ̈ܝܐ ܕܐܘܐ ܐܬܪܐ، ܡܢ ܣܘܪ̈ܝܐ ܡܢ ܟܠ ܕܘܢܝܐ. ܒܣܡܬܐ ܪܒܐ. ܐܘܦ ܕܝܐ ܪܫ ܫܢܬܘܟܘܢ ܗܘܝܬ ܒܪܝܟܐ. ܡܢ ܐܘܣܬܪܠܝܐ، ܗܐ. ܗܐ، ܩܕܡܝܬܐ، ܗܐ. ܐܘ، ܪܒܐ ܨܦܝܝ ܝܠܗ، ܪܒܐ ܒܚܡܠܢ، ܪܒܐ ܪܒܐ ܒܣܡܬܐ ܝܠܗ، so ܗܘܝܬ ܪܒܐ ܒܣܝܡܐ. ܒܚܝܠܐ ܕܐܠܗܐ ܐܘܦ ܐܬܝ ܒܗܘܝܬ ܡܙܠܬܐ، مسيرة ܒܓܘܓܬ ܡܢܝܗܝ. ܒܣܡܬܐ ܪܒܐ. Thank you. ܡܘ ܒܐܡܪܬ ܩܐ ܐܟܝܬܘ؟ ܟܠ ܪܫܘܬܘܢ ܫܝܚܐ ܗܘܐ ܒܪܝܟܐ، ܘܒܚܡܠܬܘܢ ܪܒܐ ܠܐܟܐ، so ܒܣܡܬܐ ܪܒܐ. ܐܠܗܐ ܒܫܝܢܐ ܐܬܐ ܠܘܟܘܢ ܗܝ ܐܚܢܐ ܘܐܚܘܢܐ ܢܘܐܝܠ ܡܢ ܐܬܪܐ ܕܣܘܝܕ، ܒܪܟܚ ܥܐܕܐ ܕܟܠܝܗܝ ܣܘܪ̈ܝܐ ܘܐܟܝܬܘ ܒܪܝܟܐ، ܪܒܐ ܒܫܝܢܐ. ܐܢܐ ܠܐ، ܐܝ ܓܗܐ ܩܕܡܝܬܐ ܐܬܝܐ ܩܐ 1 ܒܢܝܣܢ، ܗܐ. 1 ܒܢܝܣܢ ܐܝ ܓܗܐ ܩܕܡܝܬܐ ܝܠܗ. ܝܥܢܝ ܚܕ ܡܢܕܝ ܪܒܐ ܪܒܐ ܫܦܝܪܐ ܝܠܗ، ܘܪܒܐ ܚܡܠܢܝ ܕܘܟ ܒܚܙܝܐ ܒܢܘܢ̈ܐ ܕܐܘܡܬܢ ܟܐ ܦܝܫܐ ܟܠܝܗܝ ܡܚܕܕܐ، ܘܗܘܝ ܒܣܝܡܐ ܪܒܐ ܟܠܝܗܝ ܟܠ ܕܝܠܗ ܐܬܝܐ ܠܕܐܟܐ. ܐܝܡܢ ܕܚܙܐ ܠܘܟ ܗܕܟܐ، ܒܓܪܒܬ ܟܠ ܫܢܬܐ ܐܬܝܬ؟ طبعاً، ܐܢ ܡܨܝܢ أكيد ܟܠ ܫܢܬܐ ܐܬܝܢܐ. ܠܐ، ܝܥܢܝ، ܐܢܐ ܒܬ ܠܒܝ ܒܥܝܢ ܐܬܝܢܐ ܟܠ ܫܢܬܐ، ܒܣ حسب ظروف ܕܝܢ ܕܐܟܝ ܝܢܐ. ܒܣܝܡܐ، ܒܣܝܡܐ ܪܒܐ. ܒܫܝܢܐ ܪܒܐ ܒܫܝܢܐ. ܐܢܐ ܫܡܝ ܢܘܐܝܠ ܚܢܐ ܐܫܘܪ ܡܢ ܐܬܪܐ ܕܣܘܝܕܢ. ܗܠܒܬ ܒܪܘܟܘܢ ܪܫ ܫܢܬܐ ܕܐܫܘܪܝܬܐ ܩܐ ܟܠ ܒܢܝ̈ ܥܡܢ ܓܘ ܟܠ ܓܠܘܬܐ ܘܗܠ ܒܠܕܟ ܘܓܘ ܐܬܪܐ. ܒܣܡܬܐ. Hello، ܫܠܡܐ ܥܠܘܟܘܢ، ܐܢܐ ܫܡܝ ܐܠܒܝܢܐ ܡܢ ܬܘܪܘܢܬܘ. ܐܝ ܩܕܡܝܬܐ ܥܕܢܐ ܗܘܠܝ ܐܬܝܬܐ 1 1 ܒܢܝܣܢ ܓܘ ܥܝܪܩ، ܐܢܐ ܒܪܝܬܐ ܕܟܢܕܐ ܝܘܢ، ܦܪܝܬܝܬܐ ܡܢ ܓܫܪܘ، ܪܫ ܫܢܬܘܟܘܢ ܒܪܝܟܬܐ ܘܒܪܝܟܐ، ܘܒܚܝܠܐ ܕܐܠܗܐ ܟܠ ܫܢ̈ܐ ܚܕܝܐ. ܕܐܟܝ ܚܙܝܐ ܝܠܗ ܓܘ ܝܘܡܐ ܐܢܫ̈ܐ ܕܝܠܗ ܓܡܝܥܐ؟ ܪܒܐ ܒܣܡܬܐ، ܚܙܝܐ ܐܢܫ̈ܐ ܕܓܢܢ ܟܠܢ ܓܡܝܥܐ ܘܗܕܐ celebrate، ܪܒܐ ܒܣܡܬܐ ܝܠܗ. Thank you. Hello، ܕܐܟܝ ܝܬܘܢ؟ ܐܢܐ ܫܡܝ ܝܠܗ ܐܝܢܢܐ ܡܢ ܡܕܝܢܬܐ ܕܬܘܪܢܬܘ، ܘܐܝܐ ܓܗܐ ܩܕܡܝܬܐ ܕܝܘܢ ܐܬܝܐ ܠܥܝܪܩ ܕ1 ܒܢܝܣܢ، ܘܪܒܐ ܒܣܡܬܐ، ܪܒܐ ܚܡܢܐ. ܒܢܐ؟ ܒܠܐ ܪܒܐ ܚܕܘܬܐ، because ܟܠ ܣܘܪ̈ܝܐ ܐܟܐ ܡܚܕܕܐ ܘܓܡܝܥܐ ܘܐܢܐ ܗܡܫܐ ܐܬܝܢ ܥܝܪܩ، ܒܣ ܠ1 ܒܢܝܣܢ ܐܝ ܓܗܐ ܩܕܡܝܬܐ ܝܠܗ، ܘܪܒܐ ܪܒܐ ܒܣܡܬܐ ܝܠܗ. Hi، ܕܐܟܝ ܝܬܘܢ؟ ܐܢܐ ܫܡܝ ܝܠܗ ܡܪܝܠ، ܐܢܐ ܝܘܢ ܡܢ ܕܝܬܪܘܝܬ، ܡܢ ܐܬܪܐ ܕܐܡܪܝܟܐ. ܐܦ ܐܢܐ ܝܠܗ ܐܝ ܒܢܬܐ ܩܕܡܝܬܐ ܕܐܬܝܐ ܠܥܝܪܩ، 1 ܒܢܝܣܢ. ܘܗܕܝܐ ܪܒܐ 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 ܒܣܡܐ ܠܝ. ܪܫ ܫܢܬܘܟܘܢ ܗܘܝܐ ܒܪܝܟܬܐ ܒ1 ܒܢܝܣܢ، ܘܟܠܘܟܘܢ ܗܘ ܐܝܐ ܫܢܬܐ ܡܝܐ ܠܘܟܘܢ ܟܠܗ ܚܕܘܬܐ ܘܒܣܡܘܬܐ ܡܢ ܚܕ ܘܐܚܪܢܐ. ܫܠܡܐ ܥܠܘܟܘܢ، ܐܟܝܬܘ ܗܘܝܐ ܒܪܝܟܬܐ، ܐܚܢܢ ܐܬܝܚ delegation ܡܢ ܪܘܣܝܐ. ܒܥܝܢ ܫܠܡܐ ܝܗܒܢܘܟܘܢ ܡܢ ܓܘܪܓܝܐ، ܒܥܝܢ ܒܪܟܢ ܐܕܝܘܡ ܝܘܡܐ ܐܟܝܬܘ ܗܘܐ ܒܪܝܟܐ، ܪܒܐ ܚܕܝܚ. ܐܗܐ ܫܢܬܐ ܕܬܠܬܐ ܒܐܬܝܐ ܝܘܚ ܟܠ ܫܢܬܐ. ܕܐܬܝܐ ܥܕܢܐ ܒܟܠܗ ܡܕܝܪܚ ܠܐܟܐ. ܒܣܝܡܐ ܪܒܐ. ܪܫ ܫܢܬܐ ܒܪܝܟܬܐ. ܪܫ ܫܢܬܐ ܒܪܝܟܐ. ܡܘ ܒܗܡܙܡܬ ܠܢ؟ ܐܚܢܢ ܐܬܝܚ ܡܢ ܪܘܣܝܐ، ܡܢ ܡܕܝܢܬܐ ܕܟܪܣܢܕܪ. ܕܐܟܝ ܚܙܝܐ ܝܠܗ ܐܢܝ ܝܘܡܢ̈ܐ؟ ܐܢܝ уже третий ܫܢܬܐ ܒܐܬܝܐ ܝܘܚ. ܪܒܐ ܚܕܝܚ ܐܗܐ ܓܗܐ ܕܬܠܬܐ ܒܐܬܝܐ ܝܘܚ ܡܢ ܪܘܣܝܐ. ܒܪܘܟܐ ܝܘܚ ܫܢܬܐ ܚܕܬܐ، 2775، ܟܠ ܐܬܘܪ̈ܝܐ. ܪܒܐ ܚܕܝܚ ܩܕ ܐܕܝܘܡ ܐܚܪܢܐ ܐܬܐ ܠܢ، ܟܠ ܐܬܘܪ̈ܝܐ ܚܙܐ ܠܢ، ܡܢ Facebook، ܡܢ Instagram، ܟܠ ܒܝܕܥܝܐ ܝܘܚ. ܗܘܝܬ ܪܒܐ ܒܣܝܡܐ ܩܕ ܐܬܪܐ ܚܘܡܝܘܬܘܟ، ܐܗܐ ܐܬܪܐ ܢܘܗܕܪܐ، ܐܗܐ ܐܬܪܐ ܕܝܢ، ܐܗܐ ܥܦܪܐ ܕܝܢ، ܒܐܬܝܐ ܝܘܚ ܪܝܚܐ ܘܒܫܩܠܘܟ، ܡܝܘ ܒܫܬܝܐ ܝܘܚ ܠܒܢ ܪܒܐ ܓܘܪܐ ܗܘܐ ܠܗ، ܗܘܝܬ ܪܒܐ ܒܣܝܡܐ. ܗܘܐ ܒܪܝܟܬܐ ܪܫ ܫܢܬܐ ܕܐܬܘܪ̈ܝܐ. ܐܢܐ ܡܢ ܐܬܪܐ ܕܠܒܢܢ ܝܠܝ. ܓܗܐ ܩܕܡܝܬܐ ܐܬܐ ܠܝ ܐܝܐ ܫܢܬܐ، ܚܠܡܝ ܝܗܘܐ. ܐܝܐ ܫܢܬܐ ܓܗܐ ܬܪܝ، ܘܗܫ ܪܒܐ ܕܘܟܢ̈ܐ ܗܫ ܠܐ ܩܡ ܚܙܢ ܠܗ، ܒܥܝܢ ܚܙܢ ܠܗ، ܐܬܐ ܠܝ ܩܕ ܚܙܢ ܠܗ. ܡܬܘܬ̈ܐ ܕܝܢ، ܪܒܐ ܕܘܟܢ̈ܐ ܠܐ ܙܠ ܗܘܐ ܠܝ، ܐܢ ܒܥܝܢ ܐܙܠܢ ܐܝ ܫܢܬܐ، ܘܟܠ ܫܢܬܐ ܒܚܝܠܐ ܕܐܠܗܐ ܒܐܬܢ، ܩܕ ܐܢܝ شعب ܕܝܢ ܦܝܫܐ ܠܐܟܐ ܓܘ ܕܗܘ ܐܬܪܐ، ܝܗܒܚ ܠܗ ܠܒܐ، ܒܚܝܠܐ ܕܡܪܝܐ، ܠܐ ܣܢܩܝ ܠܟܘ ܡܢܕܝ، ܘܒܚܝܠܐ ܕܐܠܗܐ ܒܙܝܕܚ، ܒܚܝܠܐ ܕܡܪܝܐ ܒܙܝܕܚ، ܘܗܠ أبد آبدين، شعب آشوري سرياني كلداني. ܒܫܝܢܐ. ܐܢܐ ܫܡܝ ܠܝܘܢܝܕ ܝܠܗ، ܐܬܝܢ ܡܢ ܪܘܣܝܐ، ܡܢ ܐܦܪܝ ܡܘܕܠ، ܐܬܝܚ ܠܐܬܪܐ، 1 ܒܢܝܣܢ، 2775، 75. ܐܢܝ ܬܠܬ ܫܢ̈ܐ ܐܚܢܢ ܒܐܬܝܐ ܝܘܚ ܠܐܬܪܐ، ܒܐܬܝܐ ܝܘܚ، ܪܒܐ، ܪܒܐ ܚܕܝܚ، ܪܒܐ ܠܐܟܐ ܚܘܪܘܝܐ ܐܝܬܠܢ. ܚܡܫܐ ܝܘܡܢ̈ܐ ܕܗܘܚ ܠܐܟܐ، ܡܢ ܒܪܟܝܬܘܟ، ܬܗܢܝܬܘܟ ܒܐܗܐ ܝܘܡܐ. ܗܐ؟ ܒܪܟܬܐ ܪܫ ܫܢܬܐ. ܒܪܟܢ ܪܫ ܫܢܬܐ، ܟܠ ܐܬܘܪ̈ܝܐ ܒܚܙܝܐ ܝܢܐ، ܫܦܝܪܐ، ܒܚܕܝܐ ܝܘܚ، ܒܚܕܝܐ ܝܘܚ. ܗܠ ܕܗܝ ܫܢܬܐ ܐܚܪܬܐ. ܟܠ ܫܢܬܐ ܒܐܬܝܬ؟ ܗܐ؟ ܟܠ ܫܢܬܐ ܒܐܬܝܬ؟ ܐܓܢ، ܨܦܝܝ ܗܘܚ، ܣܓܐ ܗܘܚ، ܚܠܦܬ ܚܝܠܘܠܐ ܝܠܗ. ܕܐܬܚܢ، ܕܐܬܚܢ. ܝܣܘܪܝ ܒܝܐ ܡܝܢܘܢ، ܒܪܬܝ ܠܐܟܐ ܝܠܗ، ܢܘܓܝ ܚܪܬܐ ܡܝܢܘܢ، ܢܝܚܐ ܢܝܚܐ ܩܕ ܐܬܝ ܒܠܟܐ ܕܥܪܢ، ܒܠܟܐ ܕܠܐ ܕܥܪܢ. ܗܝܬܘܢ ܒܣܝܡ̈ܐ. ܗܠܒܬ، ܒܥܝܢ ܕܐܢܐ ܚܕ ܫܠܡܐ ܩܐܠܘܟܘܢ ܟܠܘܟܘܢ، ܐܡܪܢܘܟܘܢ ܪܫ ܫܢܬܘܟܘܢ ܗܘܝܐ ܒܪܝܟܬܐ، ܒܚܝܠܐ ܕܐܠܗܐ ܐܝܐ ܫܢܬܐ ܗܘܝܐ ܚܝܪ ܩܐ ܟܠ ܣܘܪ̈ܝܐ ܕܝܢܐ ܓܘ around the world. ܘܚܕܘܬܐ ܝܠܗ ܪܒܐ ܓܘܪܬܐ ܩܐܠܝ ܕܝܢ ܐܬܝܐ ܠܐܬܪܐ ܘܙܝܘܚܐ ܐܗܐ ܙܘܝܚܐ ܕ1 ܒܢܝܣܢ. ܚܘܒܝ ܘܐܝܩܪܝ ܩܐܠܘܟܘܢ، ܐܚܘܢܘܟܘܢ ܙܝܥܐ ܓܢܕܘ. ܗܠܒܬ، ܒܥܝܢ ܡܩܪܘܢ ܐܝܐ ܙܡܪܬܐ ܩܡ ܡܨܠܝܢ ܗܘܐ ܠܗ ܩܡ ܬܪܝ ܝܘܡܢ̈ܐ ܝܠܗ ܩܐ 1 ܒܢܝܣܢ. ܗܠܒܬ ܚܒܪܢܐ ܒܙܡܪܢ ܩܐܠܘܟܘܢ. ܡܪܐ 1 ܒܢܝܣܢ، 1 ܒܢܝܣܢ، ܪܫܐ ܕܫܢܬܢ ܝܠܗ، ܟܠ ܡܬܐ ܘܟܠ ܡܕܝܢܬܐ، ܒܢܝ̈ ܐܘܡܬܢ ܓܡܥܝ ܠܗ، ܐܢ ܓܘܢܩ̈ܐ ܘܚܡܬ̈ܐ ܘܒܣܘ̈ܐ ܘܣܘܝܬ̈ܐ، ܘܪܘܢܝܐ ܐܬܐ ܘܚܕܘܬܐ ܥܠ ܦܬܐ. ܐܕܝܘܡ ܡܙܠܬܢ ܡܫܪܝܐ ܘܓܕܢܐ ܠܐ ܟܠܝܐ، ܐܝܘܡܐ ܩܘܡܝܐ ܓܘ ܠܒܢ ܝܠܗ ܒܢܝܐ. 1 ܒܢܝܣܢ، 1 ܒܢܝܣܢ، ܪܫܐ ܕܫܢܬܢ ܝܠܗ، ܟܠ ܡܬܐ ܘܟܠ ܡܕܝܢܬܐ، ܒܢܝ̈ ܐܘܡܬܢ ܓܡܥܝ ܠܗ. ܒܣܝܡܐ ܪܒܐ. ܐܢܐ ܝܘܢ ܐܫܘܪ ܐܒܪܗܡ ܡܢ ܣܝܕܢܝ، ܐܬܪܐ ܕܐܘܣܬܪܠܝܐ. ܪܒܐ ܒܚܕܝܐ ܝܘܢ ܗܘܐ ܠܐܟܐ ܓܗܐ ܩܕܡܝܬܐ. ܚܪܝܫܬܐ ܪܒܐ ܝܠܗ ܦܪܝܫܬܐ. ܠܐ ܡܨܢ ܦܫܩܢܗ. ܐܚܟܝ ܝܘܡ ܕܐܡܪܢ ܗܘܝܐ ܒܪܝܟܬܐ ܥܠ ܟܠܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܕܝܬܘܢ ܗܘܐ ܕܐܗܐ ܬܦܩܬܐ. ܒܣܝܡܐ ܪܒܐ. ܫܠܡܐ ܠܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ ܕܝܬܘܢ ܩܒܠ ܐܕܝܘܡ ܠܐܟܐ. ܐܢܐ ܝܘܢ ܚܕ ܗܕܡܐ ܕUCAP، لجنة الموحدة لتأسيس البرلمان الآشوري، ܒܫܡܗ ܝܗܒܢ ܒܪܟܬܐ ܪܒܐ ܪܒܐ ܩܐܠܘܟܘܢ، ܘܗܘܝܬܘܢ ܒܪܝܟܐ ܒܠܒܐ ܚܕܝܐ. ܒܣܝܡܐ ܪܒܐ. ܫܠܡܐ ܬܐ ܟܠ ܒܢܝ̈ ܥܡܢ، ܒܪܘܟܢ ܪܫ ܫܢܬܐ ܐܬܘܪܝܬܐ ܐܟܝܬܘ 6775، ܬܐ ܟܠ ܥܡܢ ܦܪܝܫܐܝܬ ܕܝܠܗ ܓܘ ܐܬܪܐ ܘܓܘ ܓܠܘܬܐ، ܘܟܛܠܒܢ ܚܘܒܐ ܘܫܝܢܐ ܫܠܡܐ ܬܐ ܟܠܘܟܘܢ. ܛܠܐܠ ܓܪܫ.